ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ، ܐܝܟܐ ܕܝܬܘܢ. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܕܬܠܬܐ ܡܢ CD ܕمحاضرات باللاهوت الدفاعي والمقارن، ܘܫܡܐ ܕܐܗܐ CD ܝܠܗ ܐܠܗܐ ܕܟܬܒܐ ܩܕܝܫܐ ܘܣܓܕܝܬܐ ܕܚܢܦܘܬܐ ܓܘ ܐܬܪܐ ܕܒܝܬ ܢܗܪܝܢ ܡܢ ܩܕܡ ܡܫܝܚܝܘܬܐ ܘܒܥܕܢܐ ܕܥܬܝܩܬܐ. ܓܘ ܕܐܗܐ ܚܠܩܬܐ ܒܗܡܙܡܚ ܒܣ ܬܠܬܐ ܢܘܩܙ̈ܐ ܐܢܢܩܝ̈ܐ ܝܢܐ. ܩܕܡܝܬܐ ܒܗܡܙܡܚ ܒܣ تعريف الأسطورة ܝܢ myths، ܡܘ ܝܠܗ concept of myth، mythology، علم الأساطير ܩܪܚ ܠܗ، ܡܘܕܝ ܝܠܗ، ܠܡܘܕܝ ܝܠܗ ܒܢܝܬܐ. ܘܡܢܕܝ ܬܪܝ، ܗܡܙܡܚ ܒܣ ܕܐܢܝ worship ܕܝܗܘܐ ܓܘ ܒܝܬ ܢܗܪܝܢ، ܗܠ ܝܗܘܐ monotheistic، ܝܥܢܝ ܣܓܕܝ ܗܘܘ ܠܚܕ ܐܠܗܐ، ܝܢ ܝܗܘܐ polytheism، ܝܢ henotheism. Monotheism ܒܣ ܩܕ ܗܘܝܐ ܠܘܟܘܢ ܡܕܥܢܘܬܐ ܒܗܡܙܡܚ ܒܣ ܡܘ ܝܠܗ ܡܥܢܝܘܗ، henotheism ܝܥܢܝ ܡܘ، polytheism ܝܥܢܝ ܡܘ، ܐܢܝ terms ܕܝܘܚ ܡܦܠܘܚܐ. ܚܪܬܐ ܒܚܙܚ ܫܡܐ ܕܐܬܘܪ̈ܝܐ ܡܐܝܟܐ ܝܢܐ ܒܐܬܝܐ، ܡܐܝܟܐ ܝܠܗ ܣܢܣܠܗ، ܘܡܢܝ ܝܠܗ، ܘܐܪܥܐ ܕܢܝܢܘܐ ܝܢ ܐܪܥܐ ܕܐܬܘܪ ܕܦܝܫܠܗ ܩܪܝܬܐ، ܒܫܡܐ ܕܡܐ ܦܝܫܠܗ ܩܪܝܬܐ، ܐܝܟ ܕܐܪ̈ܥܬܐ ܪܒܐ ܦܝܫܠܗ ܩܪܝܐ ܒܫܡܢ̈ܐ ܐܚܪ̈ܢܐ. So، ܒܫܪܚ ܡܢ ܢܘܩܙܐ ܩܕܡܝܐ ܗܘ ܕܝܠܗ تعريف الأسطورة، ܝܢ the concept of myth. ܗܠܒܬ the concept of myth ܒܐܬܝܐ ܝܠܗ ܡܢ science ܐܘ علم الأساطير ܝܢ mythology ܩܪܚ ܠܗ. Myth ܝܠܗ أسطورة ܠܘܓܝܐ ܒܠܫܢܐ ܕܓܪܓܢܝܐ، ܝܥܢܝ علم، ܝܥܢܝ science، ܝܥܢܝ ܝܘܠܦܢܐ ܐܘ ܝܕܥܬܐ. So ܐܝܐ mythology ܡܘܕܝ ܝܠܗ؟ ܐܝܢܐ ܩܨܬܐ ܘܗܩܝܬܐ ܕܒܪܢܫܐ ܕܝܠܗ ܥܒܝܕܗ ܒܐܝܕܗ، ܘܡܘܬܒ ܠܗ ܐܘܢ ܐܢܐ ܩܨܬܐ ܘܬܘܪܨܘ ܠܗ ܐܘܢ، ܘܐܣܝܪܐ ܝܢܐ ܒܗܝܡܢܘܬܐ ܕܐܢ ܛܝܦ̈ܐ ܘܦܪ̈ܨܘܦܐ ܕܪܒܐ ܡܢܗ they don't exist، ܝܥܢܝ ܗܪ ܠܝܬ ܝܠܗ، ܐܝܢܐ ܦܪ̈ܨܘܦܐ ܨܢܡܢܝ̈ܐ، ܝܥܢܝ خياليين، ܠܐ ܝܢܐ ܕܘܙܘܬܐ. ܝܢ ܐܣܝܪܐ ܝܢܐ ܒܐܠܗ̈ܐ، ܝܢ polytheism، ܐܝ ܕܩܪܚ ܠܗ، ܝܥܢܝ تعدد آلهات، ܩܨܬܐ ܒܘܬ ܐܠܗ̈ܐ ܝܢܐ. ܘܐܗܐ ܡܢܕܝ ܪܒܐ ܒܚܙܝܬܘܢ ܠܗ ܓܘ ܫܢ̈ܐ ܕܒܪܢܫܘܬܐ ܩܕܡܝܬܐ. ܡܢ ܕܐܢܝ ܩܨܬܐ ܡܚܬ ܠܢ ܐܚܢܢ ܓܘ ܒܝܬ ܢܗܪܝܢ ܩܨܬܐ ܕܓܠܓܡܫ، mythological figure ܝܠܗ ܚܕ شخص خيالي، أسطوري، ܠܐ ܝܠܗ ܫܪܝܪܐ. ܝܢ ܩܨܬܐ ܕܓܕܡܘܣ، ܗܘ ܕܝܗܘܐ ܛܘܝܐ ܒܪܚܘܢܐ، ܗܘ ܕܩܡ ܓܢܘ ܠܗ ܐܘܙܝܣ، ܐܝܐ ܩܨܬܐ ܝܠܗ ܚܕ أسطورة ܕܓܪܓܢܝܐ، ܝܘܢܝܐ. ܐܘܙܝܣ ܝܗܘܐ ܚܕ ܡܢ ܐܠܗ̈ܐ ܕܝܗ، ܕܝܗܘܐ ܒܒܐ. ܝܢ ܩܨܬܐ ܕܕܓܘܢ، ܒܪܝܢܐ ܕܐܪܥܐ، ܗܘ ܕܩܡ ܓܒܪ ܠܗ ܐܪܥܐ ܘܫܘܪܟ ܠܗ ܥܡܗ. So ܐܢܐ ܡܢܕܝܢ̈ܐ ܒܚܙܝܬܘܢ ܪܒܐ ܐܝܬܠܢ ܓܘ علم الأساطير، ܓܘ mythology، ܡܫܟܚܝܬܘܢ ܐܢܐ ܩܨܬܐ ܕܠܐ ܝܢܐ ܫܪܝܪ̈ܐ ܕܥܒܝܕܘ ܝܢܐ ܒܪܢܫܐ، ܡܢ ܬܚܡܢܝܬ̈ܐ ܕܓܢܝܗܝ ܡܘܬܒ ܝܢܐ، ܠܝܬ ܠܗܘܢ ܗܝܟ أساس. ܘܡܢܕܝܢ̈ܐ ܐܚܪ̈ܢܐ ܕܝܢܐ ܥܒܝܪ̈ܐ. ܒܐܡܪܐ ܝܠܗ ܟܬܒܐ ܓܘܪܐ، ܗܘ ܕܝܠܗ Professor Claude Rivière، ܗܘ ܕܟܬܒ ܠܗ، ܝܠܗ ܦܪܢܣܝܐ ܗܠܒܬ، ܒܟܬܒܐ ܝܠܗ ܟܬܒܐ ܒܘܬ anthropology and social anthropology، ܫܢܬܐ 1964، ܘܒܐܡܪܐ ܝܠܗ ܐܢܝ ܩܨܬܐ ܕ myth ܘأساطير ܐܝܬ ܓܘܗ ܪܒܐ تناقض ܘخيال ܪܒܐ، ܨܢܡܢܬܐ، ܒܐܡܪܐ ܝܠܗ ܥܠ ܕܐܢܝ ܡܢܕܝܢ̈ܐ. So، ܚܪܬܐ، ܐܝܐ mythology ܕܝܠܗ ܐܘܬܪܬܐ ܐܘܦ ܠܐܬܪ̈ܘܬܐ ܕܒܝܬ ܢܗܪܝܢ، ܓܘ ܐܬܪܐ ܕܒܝܬ ܢܗܪܝܢ، ܐܝܟ ܕܝܠܗ ܡܕܟܘܪܐ ܓܢ ܒܘܬܝܪ، ܚܕ ܟܬܒܐ ܪܒܐ ܓܘܪܐ ܥܠ ܬܫܥܝܬܐ ܕܒܝܬ ܢܗܪܝܢ، بلاد الرافدين، ܘܗܡܙܘܡܐ ܝܠܗ ܒܣ ܕܐܢܝ ܡܢܕܝܢ̈ܐ ܕܦܝܫܐ ܝܢܐ ܥܒܝܕܐ ܬܡܐ. ܒܐܡܪܐ ܝܠܗ ܐܢܫ̈ܐ ܕܒܝܬ ܢܗܪܝܢ ܥܒܕ ܠܗܘܢ ܩܐܠܗܘܢ ܗܕܟܐ myths ܘأساطير ܩܕ، ܘܐܗܐ ܒܐܡܪܐ ܒܐܬܝܐ ܝܠܗ reflection ܡܢ ܚܝܘܬܝܗܝ ܕܫܘܦܪܐ ܘܒܘܣܡܐ ܥܠܡܢܝܐ ܘܚܝܠܐ ܘܦܘܠܝܛܝܩܐ ܘsocials، ܝܥܢܝ اجتماع، ܚܝܘܬܐ ܕܝܗܝ ܒܐܡܪܐ ܒܐܬܝܐ ܝܠܗ ܡܢ ܕܐܢ ܕܝܗܘܐ ܐܣܝܪܬܐ ܒܚܝܘܬܝܗܝ ܒܕܗܝ ܥܕܢܐ. ܚܪܬܐ ܐܚܘܢܘ̈ܬܝ ܐܕܝܐ ܦܘܪܡܝ ܠܢ ܡܘܕܝ ܝܗܘܐ، ܡܘܕܝ ܝܠܗ ܡܥܢܝܐ ܕmythology ܘܩܡܘ ܗܡܙܘܡܐ ܐܢܐ ܒܣ ܕmythology، ܣܒܒ ܐܢܐ ܡܢܕܝܢ̈ܐ ܕܫܪܚ ܥܒܪܐ ܓܘܗ ܘܣܓܕܝܬ̈ܐ ܕܓܘ ܒܝܬ ܢܗܪܝܢ ܟܠܗ ܒܐܬܝܐ ܝܢܐ ܡܢ ܬܡܐ، ܐܢܐ أساطير تعدد الآلهات. ܒܝܗܒܢܘܟܘܢ concept monotheistic، ܝܥܢܝ ܣܓܕܢ̈ܐ ܕܚܕ ܐܠܗܐ، ܝܥܢܝ ܚܕ ܐܠܗܐ، mono ܝܠܗ ܚܕ، theos ܝܠܗ ܐܠܗܐ، ܝܥܢܝ ܣܓܕܢ̈ܐ ܚܕܢܝܘܬܐ، الإله الواحد أو التوحيد. ܚܪܬܐ ܐܝܬܠܘܟ ܚܒܪܐ ܕpolytheism، ܗܘ ܕܝܠܗ مذهب التعددي للآلهات، ܝܥܢܝ ܡܢܝܢܐ ܕܐܠܗ̈ܐ، ܝܠܗ ܐܘܦ ܗܘ ܚܕ ܬܐܘܪܝܡܐ، ܚܕ نظرية، ܚܕ theory of polytheism، ܕܐܬܝܐ ܡܢ ܡܢܝܢܐ ܕܐܠܗ̈ܐ، ܐܘܦ ܐܝܐ ܒܐܬܝܐ ܝܠܗ ܡܢ ܚܝܘܬܐ ܕܒܪܢܫܐ ܕܝܠܗ ܗܘܝܬܐ ܓܘ anthropology ܪܒܐ ܝܠܗ ܡܕܟܘܪܐ، especially ܐܢܫ̈ܐ ܕܒܝܬ ܢܗܪܝܢ، ܕܡܢܗ ܫܘܪܐ ܠܗ، ܡܢ ܬܡܐ ܫܘܪܐ ܠܗ ܟܠ ܡܢܕܝ، ܕܚܝܘܬܐ ܕܐܟܝ ܚܝܐ ܗܘܐ ܠܗ ܓܘ ܒܕܐܢܝ تعدد الآلهات، ܘܐܕܝܐ ܒܗܡܙܡܢ ܒܣ. ܚܪܬܐ ܐܝܬܠܢ henotheistic، henotheism، ܐܢܝ ܕܝܠܗ ܐܠܗ̈ܐ ܪܒܐ ܘܚܕ ܕܢܐ ܝܠܗ ܪܫܐ ܕܐܢܝ ܐܠܗ̈ܐ ܟܠܗ. ܡܐܟ ܡܕܝܢܬܐ ܕܢܝܢܘܐ ܐܝܬ ܗܘܐ ܠܗ ܐܠܗ̈ܐ ܪܒܐ، ܘܪܫܐ ܕܡܕܝܢܬܐ، ܘܪܫܐ ܕܐܢܝ ܐܠܗ̈ܐ ܝܗܘܐ ܐܫܘܪ ܐܠܗܐ ܕܦܠܫܐ ܕܝܗ. So، ܐܝܩܪܐ ܝܠܗ henotheistic. So، ܐܘܐ ܝܗܘܐ ܪܫܐ، ܩܡ ܡܣܩܝ ܠܗ، ܩܡ ܥܒܕܝ ܠܗ ܪܫܐ ܠܕܐܢܝ ܐܠܗ̈ܐ. So، ܐܘܢ ܝܗܘܐ ܩܕܡܝܐ ܘܐܢܝ ܐܬܝ ܗܘܘ ܡܢܗ، ܒܣ ܐܘܢ ܠܐ ܡܨܝ ܗܘܐ ܠܕܐܢܝ ܘܐܢܝ ܠܐ ܡܨܝ ܗܘܘ ܠܕܝܗ. So، ܐܣܝܪܐ ܗܘܐ ܒܥܘܕܠܐ. So، ܝܥܒܪܐ ܓܘ ܚܘܬ ܫܡܐ ܕpolytheism، ܒܣ ܐܢܝ ܩܪܐ ܠܗ henotheism ܣܒܒ ܚܕ ܕܢܐ ܦܝܫܠܗ ܡܘܣܩܐ، ܩܡ ܥܒܕܝ ܠܗ ܪܫܐ ܩܐ ܕܐܢܝ ܐܚܪ̈ܢܐ. ܐܝܐ ܟܠܗ ܐܬܝܐ ܗܘܐ ܒܬܓܒܪܬܐ ܕܟܗܢ̈ܐ ܕܝܗܘܘ ܓܘ ܐܬܪܐ ܕܒܝܬ ܢܗܪܝܢ، ܟܗܢ̈ܐ ܕܚܢܦܘܬܐ ܕܐܝܬ ܗܘܐ ܠܗܘܢ، ܘܐܢܝ ܕܡܬܝ ܗܘܘ ܠܗܘܢ ܐܢܝ ܟܬܝܒ̈ܬܐ ܘܐܡܪܝ ܗܘܘ ܗܕܟܐ ܝܢܐ ܒܐܡܪܐ ܗܕܟܐ ܕܠܐ ܗܝܟ revelation ܘܠܐ ܗܝܟ ܚܝܠܐ ܘܠܐ ܗܝܟ ܥܓܒܘܬܐ ܘܠܐ ܗܝܟ ܢܒܝܐ ܘܠܐ ܗܝܟ ܟܬܒܐ. So ܝܗܘܐ ܟܠܗ ܡܢ ܬܚܡܢܬܐ ܘܚܝܠܬܐ ܕܣܛܢܐ ܕܡܬܒ ܗܘܐ ܠܗ ܓܘ ܡܘܚܐ ܕܒܪܢܫܐ ܕܥܠܕܝ ܗܘܐ ܠܗ ܩܕ ܡܪܚܩ ܗܘܐ ܠܗ ܡܢ ܣܓܕܬܐ ܕܐܠܗܐ. So ܐܕܝܐ ܝܕܥܠܘܟܘܢ ܐܚܘܢܘ̈ܬܝ ܡܘܕܝ ܝܠܗ فرق ܒܝܢ monotheism ܐܝܢܝ ܕܝܠܗ ܚܕ ܐܠܗܐ ܘpolytheism ܐܝܢܝ ܕܝܠܗ ܡܢܝܢܐ ܕܐܠܗ̈ܐ، ܘhenotheism ܐܝܢܝ ܕܝܠܗ ܐܠܗ̈ܐ ܪܒܐ ܥܡ ܪܘܫܡܐ ܕܚܕ ܐܠܗܐ ܕܗܘܐ ܒܪܫ ܕܐܢܝ ܟܠܗ ܐܠܗ̈ܐ، ܝܥܢܝ ܗܘܐ leader ܕܝܗ. ܘܐܝܟ ܕܡܕܟܘܪܐ ܝܢܐ ܪܒܐ ܡܢ ܬܫܥܝܬ̈ܐ ܘܟܬܒ̈ܐ ܓܘܪ̈ܐ ܓܘ ܐܢܝ historical scholars ܕܝܢܐ ܡܕܟܘܪܐ ܩܐܠܢ ܟܬܒ̈ܐ، ܒܐܡܪܐ ܓܘ ܐܬܪܐ ܕܒܝܬ ܢܗܪܝܢ ܗܝܟ ܝܘܡܐ ܠܝܬ ܗܘܐ، ܪܒܐ ܒܨܘܪܬܐ ܝܠܗ ܗܘܝܬܐ ܣܓܕܬܐ ܕmonotheism، ܐܠܐ ܡܨܦ ܠܗ ܗܘܝܬܐ ܝܠܗ polytheism، ܝܥܢܝ تعدد الآلهات، ܐܝܬ ܗܘܐ ܠܗܘܢ ܣܓܕܬܐ ܕتعدد الآلهات ܝܣܓܕܝ ܗܘܘ، ܘhenotheism ܙܐ ܐܝܬ ܗܘܐ ܠܢ ܪܒܐ، ܘܐܡܝܪܗ ܠܐ ܝܠܗ ܗܘܝܬܐ ܐܢܫ̈ܐ ܕܐܬܘܪ ܝܢ ܕܟܠܕܘ ܗܘܝܐ ܝܢܐ ܣܓܝܕܐ ܠܚܕ ܐܠܗܐ ܒܓܢܗ ܘܕܝܢܐ ܠܐܠܗܐ ܫܪܝܪܐ. ܟܠ scholars ܙܓܘܪܐ ܝܢܐ ܠܕܝܐ. ܐܘܦ ܙܐ ܟܬܒ̈ܐ ܕܝܢ ܐܬܘܪ̈ܝܐ ܡܐܟ ܦܐܪܐ ܣܪܡܣ ܓܘ ܟܬܒܐ ܕܝܗ ܬܫܥܝܬܐ ܕܣܦܪܝܘܬܐ ܐܬܘܪܝܬܐ ܕܘܒܩܐ ܩܕܡܝܐ ܡܕܟܘܪܐ ܝܠܗ ܕܐܬܘܪ̈ܝܐ ܝܣܓܕܝ ܗܘܘ ܠܪܒܐ ܐܠܗ̈ܐ. ܐܘܦ ܙܐ ܟܬܒܐ ܬܪܝܢܐ ܐܘܢ ܕܝܠܗ ܡܠܟ ܓܝܘܪܓܝܣ ܒܪ ܡܠܟ ܙܝܥܐ، ܒܝܬ ܡܠܟ ܦܪܚܘ، ܕܝܪܐ ܬܚܬܝܬܐ ܓܘ ܟܬܒܐ ܕܬܫܥܝܬܐ ܕܒܝܬ ܢܗܪܝܢ، ܝܢ تاريخ بلاد الرافدين ܡܕܟܘܪܐ ܝܠܗ ܕܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܪܒܐ ܐܠܗ̈ܐ ܝܣܓܕܝ ܗܘܘ ܐܠܗ. ܐܘܦ ܙܐ ܟܬܒܐ ܐܚܪܢܐ، ܡܐܟ ܟܬܒܐ ܟܘܪܫ ܝܥܩܘܒ ܫܠܝܡܘܢ، ܛܒܥܬܐ ܕܫܝܟܓܘ، ܟܬܒܐ ܕܝܠܗ ܬܫܥܝܬܐ ܕܐܬܘܪ̈ܝܐ ܡܕܟܘܪܐ ܝܠܗ ܕܐܬܘܪ̈ܝܐ ܙܐ ܓܘ ܦܐܬܐ ܕ11، ܒܐܡܪܐ ܝܠܗ ܐܬܘܪ̈ܝܐ ܐܝ ܕܦܝܫ ܠܗܘܢ ܝܕܝܥܐ ܒܫܡܐ ܕܐܪܥܐ ܕܐܬܘܪ، ܘܒܐܡܪܐ ܝܠܗ ܚܕ ܡܢ ܐܠܗ̈ܐ ܕܣܓܕܝ ܗܘܘ ܐܠܗ ܝܗܘܐ ܐܫܘܪ. So، ܐܢܝ ܟܠܗ ܒܚܫܒܢ ܡܙܒܛܝܬ̈ܐ ܡܕܘܥܐ ܝܢܐ ܩܐܠܢ، ܐܘܦ ܙܐ ܒܬ ܐܬܚ ܐܘܪܚ ܓܘܗ ܓܘ ܚܠܩܬܐ ܕܐܬܝܐ ܒܗܡܙܡܚ ܒܣܗ. ܒܣ ܗܕܝܐ ܝܕܥ ܠܢ ܓܘ ܒܝܬ ܢܗܪܝܢ ܠܝܬ ܗܘܐ ܣܓܕܬܐ ܕܚܕ ܐܠܗܐ ܫܪܝܪܐ ܒܬܪ ܦܠܗ ܒܪܢܫܐ، ܥܒܪܗ ܪܒܐ ܫܓܘܫܝܐ ܓܘ ܬܚܡܢܬܐ ܕܒܪܢܫܐ. ܒܐܡܪܐ ܝܠܗ ܓܢ ܒܘܬܝܪ ܟܬܒܐ ܓܘܪܐ ܥܠ ܬܫܥܝܬܐ ܕܒܝܬ ܢܗܪܝܢ، ܐܝܓܗ ܕܝܠܗ ܒܫܩܠܐ ܡܢ ܓܠܓܡܫ، ܩܛܝܬ̈ܐ ܘܨܠܘܬ̈ܐ. ܒܐܡܪܐ ܝܠܗ ܓܢ ܒܘܬܝܪ، ܐܝܬ ܗܘܐ ܙܘܕܐ ܡܢ 600 ܐܠܗ̈ܐ ܓܘ ܐܬܪܐ ܕܐܬܘܪ ܘܒܒܠ، 300 ܡܢܗ ܝܗܘܘ ܥܠܝ̈ܐ ܘ300 ܡܢܗ ܝܗܘܘ ܬܚܬܝ̈ܐ. ܘܚܕܟܡܐ ܡܢ ܕܐܢܝ ܡܐܟ ܐܝܬܠܢ ܐܢܘ ܝܢ ܐܢ، ܚܪܬܐ ܐܝܬܠܘܟܘܢ ܐܠܗܐ ܕܗܘܐ ܝܗܘܐ ܐܢܠܝܠ، ܚܪܬܐ ܐܝܬܠܘܟܘܢ ܐܦܣܘ، ܗܘ ܡܬܓܒܪܢܐ ܕܡܝ̈ܐ ܝܗܘܐ، ܐܢܟܝ ܡܬܓܒܪܢܐ ܕܣܗܪܐ، ܢܢܐ ܡܬܓܒܪܢܐ ܕܫܡܫܐ، ܘܥܫܬܘܪܬ ܐܝ ܕܩܪܐ ܠܗ ܐܝܢܢܐ ܒܝܢܘܣ، ܐܠܗܬܐ ܕܙܢܝܘܬܐ ܘܕܦܠܫܐ ܘܕܚܘܒܐ، ܐܘܦ ܐܝܢ ܙܐ، ܐܝ ܕܪܒܐ ܡܠܟ̈ܐ ܕܐܬܘܪ̈ܝܐ ܡܝܩܪܝ ܗܘܘ ܠܗ، ܒܬ ܥܒܕܚ quote ܡܢ ܡܠܟ̈ܐ ܕܐܬܘܪ̈ܝܐ ܡܢ ܠܘܚ̈ܐ ܕܟܬܝܬ̈ܐ ܕܬܫܥܝܬܐ ܕܐܬܘܪ̈ܝܐ، ܕܐܟܝ ܝܢܐ ܡܩܪܘܒܐ ܩܐ ܗܝܟܠܐ ܕܥܫܬܪ. ܘܚܪܬܐ ܐܝܬܠܘܟ ܐܘܬܘ ܡܕܒܪܢܐ ܕܡܛܪܐ، ܘܝܫܟܘܪ ܡܬܓܒܪܢܐ ܕܙܪܥܐ، ܘܐܫܢܢܐ ܡܕܒܪܢܐ ܕܥܪ̈ܒܐ ܘܬܘܪ̈ܝܬܐ، ܘܠܚܪܐ ܡܕܒܪܢܐ ܕܣܗܪ̈ܐ، ܘܐܚܪ̈ܢܐ ܕܠܐ ܐܬܐ ܠܡܢܝܢܐ ܘܠܐ ܦܪܩܐ ܫܡܢ̈ܐ ܕܐܢܝ ܨܢܡ̈ܐ ܕܝܗܘܘ ܓܘ ܐܬܪܐ ܕܒܝܬ ܢܗܪܝܢ. ܙܐ ܓܢ ܒܘܬܝܪ ܐܚܪܢܐ ܡܕܟܘܪܐ ܝܠܗ ܟܕ ܝܠܗ ܒܫܩܠܐ ܩܛܥ̈ܐ ܡܢ ܟܬܝܒ̈ܬܐ ܕܓܠܓܡܫ، ܝܢ أسطورة ܕܓܠܓܡܫ، ܝܢ رواية ܕܓܠܓܡܫ، ܡܘ ܒܥܝܬܘܢ ܩܪܝܬܘܢ ܠܗ. ܒܐܡܪܐ ܝܠܗ ܬܚܡܢܝܬ̈ܐ ܕܐܠܗ̈ܐ ܪܚܩܐ ܝܢܐ ܡܢܝ، ܐܝܟ ܥܘܡܩܐ ܕܐܪܥܐ ܡܢ ܫܡܝܐ، ܠܐ ܐܬܝ ܠܦܪܡܘܝܐ. ܐܘܦ ܙܐ ܒܕܝܪܐ ܝܠܗ ܗܡܙܘܡܐ ܒܣ ܓܘ ملحمة ܕܓܠܓܡܫ ܒܐܡܪܐ ܝܠܗ ܒܣ ܕܐܠܗ̈ܐ، ܐܢܝ ܕܒܪܐ ܠܗܘܢ ܠܒܪܢܫܐ، ܒܐܡܪܐ ܝܠܗ ܐܝܓܗ ܕܒܪܐ ܠܗܘܢ ܐܠܗ̈ܐ ܠܒܪܢܫܐ، ܡܘܬܒ ܠܗܘܢ ܩܐܠܗ ܡܘܬܐ، ܐܝܢܐ ܚܝ̈ܐ ܐܝ ܕܠܝܬ ܗܘܐ ܠܗ ܦܪܩܬܐ. ܘܒܐܡܪܐ ܝܠܗ ܓܢ ܒܘܬܝܪ ܠܣܓܕܝܬ̈ܐ ܕܓܘ ܒܝܬ ܢܗܪܝܢ، ܒܐܡܪܐ ܟܐ ܚܫܒܝ ܗܘܘ ܐܢܫ̈ܐ ܕܒܝܬ ܢܗܪܝܢ ܕܐܢܝ ܐܠܗ̈ܐ ܝܢܐ ܡܐܟ ܒܪܢܫܐ، ܘܩܡ ܓܪܫܝ ܠܗܘܢ ܨܘܪ̈ܝܬܐ ܒܦܓܪܝܗܝ ܘܒܩܝܡܝܬܝܗܝ، ܒܐܡܪܐ ܘܡܘܥܒܪ ܠܗܘܢ ܐܠܗ ܪܒܐ ܡܢ ܚܝܠܐ ܕܓܢܣܐ ܘܕܫܪܝܚܘܬܐ، ܘܗܡܫܐ ܐܝܬ ܗܘܐ ܓܘܝܗܝ ܬܪܝ ܦܨܠ̈ܐ ܕܚܝܠܐ. ܐܘܦ ܙܐ ܒܐܡܪܐ ܝܠܗ، ܒܐܡܪܐ ܡܘܥܒܪ ܠܗܘܢ ܠܕܐܢܝ ܐܠܗ̈ܐ ܕܝܗܝ ܬܡܐ، ܓܘ ܦܐܬܐ 258 ܡܢ ܟܬܒܐ تاريخ بلاد الرافدين ܒܐܡܪܐ ܝܠܗ، ܡܘܬܒ ܠܗܘܢ ܩܐ ܕܐܢܝ ܐܠܗ̈ܐ ܕܩܡ ܓܒܐ ܠܗܘܢ ܐܘܪܙܐ ܘܢܩܒܐ، gender ܩܡ ܥܒܕܝ ܠܗܘܢ. ܒܐܡܪܐ ܐܘܦ ܙܐ ܘܐܢܝ ܐܠܗ̈ܐ ܒܚܙܝܐ ܝܘܚ، ܒܐܡܪܐ ܩܡ ܐܣܝܪܝ ܠܗܘܢ ܚܕ ܒܕܗܘ ܐܚܪܢܐ، ܐܝܟ ܕܝܗܘܘ ܐܢܝ ܐܣܝܪ̈ܐ، families، ܩܡ ܥܒܕܝ ܠܗܘܢ ܟܠܦܬܐ، ܝܥܢܝ ܐܢܝ ܐܠܗ̈ܐ ܠܐ ܝܗܘܘ ܐܚܟܝ ܐܠܗ̈ܐ ܗܕܟܐ، ܐܠܐ ܩܡ ܥܒܕܝ ܠܗܘܢ ܟܠܦܬܐ، ܓܘܪܐ ܘܒܟܬܐ ܘܝܠܐ. ܒܐܡܪܐ ܝܠܗ ܠܐ ܐܚܟܝ ܐܝܢ، ܒܐܡܪܐ ܝܠܗ ܐܘܦ ܙܐ ܐܘܪܚܐ ܕܚܝܘܬܝܗܝ ܡܘܥܒܪ ܠܗܘܢ ܐܠܗ، ܒܐܡܪܐ ܐܟܠܬܐ ܘܫܬܝܬܐ ܘܓܢܣܐ ܕܙܘܓܝ ܗܘܘ ܘܛܠܝ ܗܘܘ، ܘܐܟܠܝ ܗܘܘ ܠܗܘܢ ܘܣܩܠܝ ܗܘܘ ܠܗܘܢ ܘܡܚܕܪܝ ܗܘܘ ܠܗܘܢ ܓܘ ܓܡܝ̈ܐ. ܘܐܢܝ ܐܠܗ̈ܐ ܒܐܡܪܐ ܝܐܙܠܝ ܗܘܘ ܠܕܡܟܐ ܚܕ ܚܕ ܓܗܐ ܠܒܬܘܢܝܗܝ. ܘܐܢܝ ܒܐܡܪܐ ܐܢܝ attribute ܕܟܠܗ ܕܒܪܢܫܐ ܡܬܘܝܐ ܝܢܐ ܩܐ ܕܐܢܝ ܐܠܗ̈ܐ ܕܝܗܝ ܕܝܗܘܘ ܓܘ ܐܬܪܐ ܕܒܝܬ ܢܗܪܝܢ. ܒܐܡܪܐ ܚܪܬܐ ܒܬܪ ܕܐܢܝ ܟܠܗ ܕܝܗܘܘ ܥܒܕܐ، ܒܐܡܪܐ ܐܝܓܗ ܕܣܢܩܝ ܗܘܘ ܠܚܕ ܡܢܕܝ ܚܙܐ ܠܗܘܢ ܒܨܘܪܘܬܐ ܥܒܕܝ ܗܘܘ ܩܐܠܗ ܐܠܗܐ، ܡܐܟ ܐܝܟ ܕܩܡ ܠܗܘܢ ܒܐܡܪܐ ܐܬܘܪ̈ܝܐ، ܒܬܪ ܚܙܐ ܠܗܘܢ ܗܘܐ ܠܗܘܢ ܚܝܠܐ ܓܘܪܐ ܘܦܠܛܝ ܩܡ ܦܘܠܛ ܠܗܘܢ ܩܐܠܗ ܘܫܡ ܐܠܗܐ ܚܕܬܐ ܗܘ ܕܝܗܘܐ ܐܠܗܐ ܐܫܘܪ ܩܡ ܩܪܐ ܠܗ، ܘܡܢܗ ܐܠܗ̈ܐ ܐܚܪ̈ܢܐ. ܘܐܠܗܐ ܐܫܘܪ ܗܠܒܬ ܦܝܫ ܠܗ ܡܘܪܡܐ ܐܙܐ ܐܠܗܐ، ܣܒܒ ܡܢ ܩܕܡ ܕܝܗ ܠܝܬ ܗܘܐ، ܡܢ ܩܕܡ ܗܕܟ ܠܝܬ ܗܘܐ ܐܫܘܪ، ܚܪܬܐ ܩܡ ܡܘܪܝ ܠܗ ܓܘ list ܕܐܢܝ ܐܠܗ̈ܐ ܕܐܟܠܝ ܘܫܬܝ ܘܟܦܢܝ، ܘܟܠ ܙܘܕܐ ܐܠܗܐ ܕܐܟܠ ܫܬܐ ܘܟܦܢ ܘܗܘܝ ܠܗ ܒܢܘܢ̈ܐ ܘܒܢܬ̈ܐ ܘܝܕܡܚ ܘܝܩܝܡ، ܗܘ ܠܐ ܝܠܗ ܐܠܗܐ. ܐܚܢܢ ܝܕܥܚ ܠܗ، ܘܐܝܐ ܒܬ ܥܒܪܚ ܓܘܗ ܘܓܘܒܚ ܠܗ ܟܠܗ ܒܚܝܠܐ ܕܐܠܗܐ ܩܐ lecture ܕܐܬܝܐ، ܒܣ ܠܐܟܐ ܡܙܒܘܛܚ ܕܐܟܝ ܝܗܘܐ ܣܓܕܬܐ ܓܘ ܒܝܬ ܢܗܪܝܢ ܡܢ ܩܕܡܝܬܐ، ܘܕܐܟܝ ܐܢܝ ܐܢܫ̈ܐ ܗܝܟ ܝܘܡܐ ܠܐ ܝܢܐ ܣܓܝܕܐ ܠܚܕ ܐܠܗܐ ܐܫܪܐ ܝܠܗ. So ܠܐ ܟܠܝ ܐܢܫ̈ܐ ܕܝܢ ܘܡܠܦܢ̈ܐ ܕܝܢ ܕܗܡܙܡܝ ܗܡܙܡܢ̈ܐ ܘܕܐܡܪܝ ܠܢ، ܐܝܟ ܕܒܚܙܝܐ ܝܘܢ ܚܕ lecture ܚܕ ܥܕܢܐ ܩܕܡ ܗܐ ܡܢ ܕܐܢܝ ܕܝܗܒܝ ܡܡܠܠܐ، ܐܢܝ ܕܐܝܬ ܠܝ ܐܝܩܪܐ ܘܚܘܒܐ ܩܐܠܗ ܟܠܗ، ܐܡܪܐ ܝܠܗ ܫܟܘܪܢ ܫܡܐ ܕܐܫܘܪ ܐܠܗܐ ܟܠ. ܐܢܐ ܠܐ ܝܘܢ ܒܝܕܥܝܐ ܕܐܟܝ ܝܠܗ ܐܠܗܐ ܟܠ، ܠܐ ܝܠܗ ܐܠܗܐ ܟܠ، ܐܠܗܐ ܕܝܘܟ ܝܠܗ ܐܚܟܝ، ܠܐ ܝܠܗ ܐܠܗܐ ܕܟܠܢ. ܣܒܒ ܐܢܬ ܕܗܘܡܢܐ ܒܐܫܘܪ، ܠܝܬ ܟܠܢ، ܐܚܢܢ ܠܐ ܗܡܢܚ ܒܐܫܘܪ ܕܗܘܐ ܐܠܗܐ ܕܟܠ. ܐܝܐ ܚܕ ܡܢܕܝ ܩܕܡܝܐ. ܡܢܕܝ ܬܪܝ، ܐܫܘܪ ܠܐ ܝܗܘܐ ܐܠܗܐ ܫܪܝܪܐ. ܐܢ ܡܨܝ ܡܙܒܛܝ ܠܗ ܡܢ ܟܬܒ̈ܐ ܕܝܗ ܬܫܥܝܬܢܝ̈ܐ ܘܡܢ ܬܫܥܝܬܐ ܝܗܘܐ ܐܠܗܐ ܫܪܝܪܐ، ܘܗܝ ܥܕܢܐ ܡܨܚ ܗܡܙܡܚ ܒܣܗ. ܟܬܒܐ ܩܕܝܫܐ ܡܚܙܘܝܐ ܝܢ ܐܚܢܢ ܝܘܚ، ܐܚܢܢ دستور ܕܝܢ ܩܕܡܝܐ ܝܠܗ ܟܬܒܐ ܩܕܝܫܐ، ܘܚܪܬܐ ܗܘ ܡܣܚܘܪܐ ܝܠܗ ܐܡܪܐ ܝܠܗ ܐܚܢܘܟܘܢ ܕܝܬܘܢ ܒܠܝܓܐ، ܐܚܪܢܐ ܐܢܬ ܡܫܝܚܝܐ ܘܥܕܪܐ ܘܐܝܐ، ܡܫܝܚܝܐ ܐܝܬ ܠܝ ܐܝܩܪܐ ܒܫܡܐ ܕܡܪܝ ܘܐܠܗܝ ܡܫܝܚܐ، ܘܥܕܪܐ ܝܠܗ ܝܡܐ ܕܦܪܘܩܐ، ܐܢܬ ܠܐ ܡܝܩܘܪܐ ܣܒܒ ܕܕܝܪܐ ܣܓܕܬܐ ܕܚܢܦܘܬܐ ܕܝܘܟ. So ܐܚܘܢܘ̈ܬܝ، ܐܢܝ ܟܠܗ ܒܬ ܐܬܐ ܒܓܘܒܚ ܠܗܘܢ. No، ܡܕܘܠ ܒܬܪܗ ܒܓܘܒܚ ܠܗܘܢ، ܐܢܐ ܒܓܘܒܢ ܠܗܘܢ ܦܪܨܘܦܐܝܬ. So ܠܝܬ ܠܝ ܫܘܠܐ ܒܐܚܪܢܐ، ܐܢܐ ܐܘ ܝܥܢܝ وجهة نظر ܕܝܠܝ ܐܝܬ ܠܝ ܚܕ مبدأ ܕ ܡܢܕܝ ܕܝܠܗ ܕܘܙ ܓܪܓ ܦܐܫ ܐܡܝܪܐ، ܒܣ ܥܠܕܝܬܐ ܘܗܡܙܡܢ̈ܐ ܒܛܝܠ̈ܐ ܘܡܕܥܪܬܐ ܕܚܢܦܘܬܐ. ܐܝܟ ܕܝܘܚ ܒܚܙܝܐ، ܚܕ ܡܢ concept ܕوثنية ܝܠܗ تعدد الآلهة، ܒܩܪܝܐ ܝܘܢ ܚܢܦܘܬܐ، ܐܝܐ ܠܐ ܝܘܢ ܐܢܐ ܐܡܪܐ، ܐܝܐ Wikipedia ܐܡܪܐ ܝܠܗ، dictionaries ܐܡܪܐ ܝܢܐ. So ܐܝܐ تعدد آلهة ܕܝܘܚ ܒܚܙܝܐ ܓܘ ܐܬܪܐ ܕܒܝܬ ܢܗܪܝܢ ܝܠܗ ܚܢܦܘܬܐ، ܒܥܝܬܘܢ ܠܐ ܒܥܝܬܘܢ ܩܪܝܬܘܢ ܠܗ. ܐܘܦ ܙܐ ܡܙܒܘܛܐ ܝܢܐ ܐܠܗ ܟܬܒ̈ܐ ܕܝܢ ܒܚܝܠܐ ܕܐܠܗܐ ܩܐ lecture ܕܐܬܝܐ ܒܗܡܙܡܢ ܒܣܗ. ܐܝܟ ܕܒܚܙܝܬܘܢ ܓܘ ܠܘܚ̈ܐ ܒܒܠܝ̈ܐ، ܐܟܕܝ̈ܐ، ܣܘܡܪܝܐ، ܐܡܪܐ ܝܠܗ ܒܫܪܝܬܐ ܝܗܘܐ ܐܠܗܐ ܐܢܘ، ܘܚܪܬܐ ܝܠܝܕ ܠܗ ܐܠܗܐ ܐܢܟܝ، ܘܚܪܬܐ ܐܠܗܐ ܕܡܝ̈ܐ، ܘܚܪܬܐ ܗܘ ܕܝܗܘܐ ܐܠܗܐ ܕܡܝ̈ܐ، ܘܚܪܬܐ ܢܢܡܟ، ܗܘ ܕܝܗܘܐ ܡܪܬܐ ܓܘܪܬܐ ܠܐ ܝܢܐ ܝܕܥܝܐ ܕܡܘܕܝ ܝܠܗ، ܚܪܬܐ ܐܝܐ ܐܢܠܝܠ، ܐܝܢ ܕܩܪܐ ܗܘܐ ܩܐ ܕܐܢܝ ܟܠܗ، ܚܪܬܐ ܐܡܪܐ ܝܠܗ ܐܢܝ ܐܠܗ̈ܐ ܟܠܗ ܟܦܢ ܘܚܙܐ ܠܗܘܢ ܕܣܢܝܩܐ ܝܢܐ ܕܚܕ ܡܐܟܠ ܠܗܘܢ، ܡܢ ܗܕܟܐ ܒܪܐ ܠܗܘܢ ܠܒܪܢܫܐ. So ܐܢܝ خرافات ܘܐܢܝ myths ܕܝܘܚ ܒܫܡܥܝܗ، ܐܚܘܢܘ̈ܬܝ ܡܙܒܛܝ ܠܡܢܕܝ ܕܝܘܚ ܗܡܙܘܡܐ. ܗܠܐ ܕܐܠܗ̈ܐ ܕܐܬܘܪ̈ܝܐ ܕܣܓܕܝ ܗܘܘ ܐܠܗ ܕܝܗܘܐ ܬܡܢܝܐ ܐܠܗ̈ܐ ܕܡܝܩܪܝ ܗܘܘ ܠܗܘܢ ܡܠܟ̈ܐ ܕܐܬܘܪ̈ܝܐ. ܘܒܚܙܝܐ ܝܘܚ ܐܘܐ ܐܫܘܪ ܕܝܢܐ ܒܩܪܝܐ ܐܕܝܘܡ ܝܘܡܐ ܐܠܗܐ، that ܐܘܐ ܐܠܗܐ didn't exist ܐܠܐ ܒܬܪ ܥܕܢܐ ܐܬܐ ܠܗ ܚܪܬܐ ܩܡ ܠܗܘܢ ܩܡ ܥܒܕܝ ܠܗ ܫܡܐ ܚܕܬܐ ܩܡ ܡܘܪܝ ܠܗ، ܩܡ ܡܩܝܡܝ ܠܗ ܕܗܘܐ ܐܠܗܐ ܥܠ ܕܐܢܝ ܐܠܗ̈ܐ ܐܚܪ̈ܢܐ. ܠܐ ܝܗܘܐ ܐܠܗܐ ܐܫܘܪ، ܠܐ ܝܗܘܐ ܐܠܗܐ ܥܠ ܟܠܗ ܐܪܥܐ، ܐܠܐ ܐܚܟܝ ܝܗܘܐ ܓܘ ܡܕܝܢܬܐ ܕܐܬܘܪ. ܐܝܟ ܕܐܝܬ ܗܘܐ ܒܪܗܡ ܕܝܠܗ ܐܠܗܐ ܒܪܝܢܐ ܓܘ ܗܢܕܘ، ܘܐܝܬ ܠܘܟ ܪܥ ܝܠܗ ܐܠܗܐ ܒܪܝܢܐ ܓܘ ܡܨܪܝܢ، ܘܐܝܬ ܠܘܟ ܙܝܘܣ ܗܘ ܕܝܠܗ ܐܠܗܐ ܓܘ Greek، ܘܫܪܟܐ ܕܐܢܝ ܡܢܕܝܢ̈ܐ ܘخرافات ܘأساطير ܕܝܘܚ ܒܫܡܥܝܗ ܘܒܩܪܝܗ. So، ܠܐ ܐܬܝ ܐܡܪܝ ܠܝ ܐܠܗܐ ܕܟܠ، ܗܐ، ܐܠܗܐ ܕܚܢܦܘܬܐ ܕܝܘܟ. ܐܚܟܝ ܠܐ ܝܠܗ ܐܠܗܐ ܕܟܠ، ܘܠܐ ܗܝܟ ܡܙܒܛܬܐ ܡܢ attribute ܕܝܗ ܘصفات ܕܝܗ ܝܠܗ ܐܠܗܐ ܫܪܝܪܐ. ܘܒܕܐܝܐ ܒܝܕܥܝܐ ܝܘܚ ܐܚܘܢܘ̈ܬܝ ܕܐܒܗ̈ܬܢ ܩܕܡܝ̈ܐ ܐܬܘܪ̈ܝܐ ܝܗܘܘ ܚܢܦ̈ܐ، ܐܝܬ ܗܘܐ ܠܗܘܢ تعدد آلهات، polytheism ܐܝܬ ܗܘܐ ܓܘ ܡܕܝܢܬܐ ܕܢܝܢܘܐ. ܘܐܝܐ ܠܐ ܝܘܢ ܐܢܐ ܐܡܪܐ، ܐܝܐ ܟܬܒ̈ܐ ܐܬܘܪ̈ܝܐ ܝܢܐ ܐܡܪܐ، ܡܐܟ ܦܐܪܐ ܣܪܡܣ، ܡܠܟ ܓܝܘܪܓܝܣ، ܟܘܪܫ ܝܥܩܘܒ، ܫܠܝܡܘܢ، ܐܝܬܠܢ ܒܢܝܡܝܢ ܐܪܣܢܝܣ، ܟܬܒܐ ܡܢ ܬܗܪܢ، ܫܢܬܐ 1954 ܒܟܬܒܐ ܝܠܗ، ܗܘ ܟܬܒܐ ܩܕܡܝܐ ܥܠ ܣܘܥܪܢܐ ܕܐܬܘܪ̈ܝܐ، ܐܡܪܐ ܝܠܗ، ܫܪܘܝܐ ܝܠܗ ܟܬܒܐ ܕܝܗ، ܐܡܪܐ ܝܠܗ ܐܬܘܪ̈ܝܐ ܚܢܦ̈ܐ، ܐܬܘܪ̈ܝܐ ܡܢ ܩܕܡ ܕܩܒܠܝ ܗܘܘ ܟܪܣܛܝܢܘܬܐ ܟܐ ܣܓܕܝ ܗܘܘ ܠܪܒܐ ܐܠܗ̈ܐ ܒܨܠܡ̈ܐ ܦܪ̈ܝܫܐ، ܐܠܗ̈ܐ ܕܒܘܫ ܓܘܪ̈ܐ ܩܕܡܝ̈ܐ ܕܟܐ ܦܝܫܝ ܗܘܘ ܩܪܝܐ، ܒܐܡܪܐ ܐܠܗܐ ܕܓܘܪܐ ܓܘܗ ܝܗܘܐ ܐܠܗܐ ܐܫܘܪ، ܚܪܬܐ ܝܗܘܐ ܐܠܗܐ ܒܝܠ ܘܡܪܕܘܟ ܘܢܒܘ ܘܢܪܓܠ ܘܬܡܘܙ ܘܥܫܬܪ. ܐܢܝ ܕܦܝܫܐ ܝܗܘܐ ܒܐܡܪܐ ܐܠܗܐ ܕܢܪܓܠ ܕܐܝܬ ܗܘܐ ܠܗ ܕܘܡܝܐ ܘܨܢܡ̈ܐ. So ܒܚܙܝܐ ܝܘܚ ܐܢܝ ܟܠܗ، ܐܫܘܪ ܓܢܗ ܐܝܬ ܗܘܐ ܠܗ صنم ܕܝܗ، ܐܘܢ ܕܝܗܘܐ، ܐܘ ܕܝܬܘܢ ܒܚܙܝܐ ܐܕܝܘܡ ܝܘܡܐ ܠبيدق ܕܐܬܘܪ ܡܬܝ ܠܗ ܥܠܠ ܡܢܗ، ܐܘܐ ܝܗܘܐ ܨܢܡܐ ܘܫܡܫܐ ܒܪ ܚܨܐ ܕܝܗܘܐ ܡܚܙܐ ܠܗ ܐܝܙܐ ܐܠܗܐ ܕܦܠܫܐ، ܒܪܢܫܐ ܐܝܙܐ ܐܠܗܐ ܕܦܠܫܐ، ܘܫܡܫܐ ܒܪ ܚܨܐ، على أساس ܚܘܬ ܢܛܪܘܬܐ ܕܫܡܫܐ، ܐܠܗܐ ܕܫܡܫܐ ܗܘ ܕܝ ܢܛܪ ܠܗ. ܠܐ ܝܘܚ ܒܝܕܥܝܐ ܐܘ ܡܘܕܝ ܐܠܗܐ ܝܠܗ ܕܚܕ ܢܛܪ ܗܘ ܐܚܪܢܐ. ܘܒܚܙܝܐ ܝܘܚ ܐܚܘܢܘ̈ܬܝ ܓܘ ܕܐܢܝ ܡܢܕܝܢ̈ܐ ܟܠܗ ܡܙܒܘܛܐ ܝܢܐ ܡܢ ܣܓܕܬܐ ܓܘ ܒܝܬ ܢܗܪܝܢ ܝܗܘܐ polytheism، ܝܗܘܐ تعدد آلهة ܠܐ ܝܗܘܐ. ܫܡܐ ܕܐܫܘܪ ܒܐܬܝܐ ܝܠܗ، ܐܚܘܢܘ̈ܬܝ، ܒܐܬܝܐ ܝܠܗ ܡܢ ܡܕܝܢܬܐ ܘܐܪܥܐ ܕܐܫܘܪ. ܘܐܫܘܪ ܝܗܘܐ ܚܕ ܡܢ ܒܢܘܢ̈ܐ ܕܫܡ، ܗܘ ܒܪܘܢܐ ܫܡܐ، ܫܡ ܒܪܘܢܐ ܕܢܘܚ، ܘܡܢܗ ܦܠܛܐ ܝܠܗ ܐܫܘܪ ܘܐܪܦܟܫܕ ܘܐܪܡ. ܘso ܫܡܐ ܕܐܫܘܪ، ܗܘ ܕܝܗܘܐ ܚܕ ܡܢ ܒܢܘܢ̈ܐ ܕܫܡ، سام ܝܐܡܪܚ ܠܗ، ܦܬܚܝܬܘܢ ܟܬܒܐ ܕܒܪܝܬܐ، ܩܦܠܐܘܢ 10، ܓܪܓܐ ܕ22، ܗܘ ܕܚܫ ܠܗ ܥܠ ܡܕܝܢܬܐ ܕܐܫܘܪ ܦܝܫ ܠܗ ܩܪܝܬܐ ܒܫܡܗ، ܘܐܝܐ ܝܠܗ ܡܙܒܛܬܐ. So ܫܡܐ ܕܐܫܘܪ ܦܝܫ ܠܗ ܩܪܝܐ ܠܛܝܦܐ، ܣܒܒ ܐܬܐ ܠܗܘܢ ܡܢ سلسلة ܕܫܡ، ܦܝܫ ܠܗܘܢ ܩܪܝܐ ܐܫܘܪܝܐ، ܠܐ ܝܗܘܐ ܕܝܗܘܐ ܐܠܗܐ ܕܝܗ ܐܫܘܪ. ܐܘܐ ܚܪܬܐ ܩܡ ܥܒܕܝ ܠܗ، ܝܠܗ man-made. ܐܢܝ ܩܡ ܥܒܕܝ ܠܗ ܩܐ ܓܢܗ ܐܠܗܐ سياسي ܦܠܫܐ، ܣܒܒ ܒܬܪ ܕܩܡ ܠܗ ܐܬܘܪ ܘܫܘܪܐ ܠܗ إمبراطورية الآشورية، ܚܙܐ ܠܗܘܢ ܣܢܝܩܐ ܝܢܐ ܕܥܒܕܝ ܩܐ ܓܢܝܗܝ ܚܕ ܕܢܐ ܐܠܗܐ ܕܦܠܛ ܩܡܝܗܝ ܓܘ ܦܠܫܐ. So ܩܡ ܠܗܘܢ ܥܒܕ ܠܗܘܢ ܩܐܠܗ ܐܠܗܐ ܐܫܘܪ، ܐܝܟ ܕܐܝܬ ܗܘܐ ܓܘ ܒܒܠ ܐܠܗܐ ܕܚܟܡܬܐ ܡܪܕܘܟ، ܗܘ ܕܣܓܕܝ ܗܘܘ ܠܗ ܒܒܠܝ̈ܐ. ܚܪܬܐ ܒܬܪ ܕܥܒܪ ܠܗܘܢ ܐܬܘܪ̈ܝܐ ܓܘ ܒܒܠ، ܐܘܦ ܩܐ ܡܪܕܘܟ ܡܚܝ ܠܗܘܢ، ܗܘܐ ܠܗ ܐܫܘܪ سيطرة ܬܡܐ ܘܐܠܗ̈ܐ ܐܚܪ̈ܢܐ ܕܡܢܗ ܡܝܩܪܝ ܗܘܘ ܠܗܘܢ. ܘܐܝܟ ܕܒܚܙܝܐ ܒܒܠܝ̈ܐ ܛܥܢܝ ܗܘܘ ܠܗ ܡܪܕܘܟ، ܝܗܘܐ ܚܕ ܩܝܡܬܐ ܡܠܝܫܝ ܗܘܘ ܠܗ، ܐܝܟ ܕܝܢܐ ܡܚܙܘܝܐ ܬܫܥܝܬܐ، ܡܣܩܠܝ ܗܘܘ ܠܗ، ܡܚܕܪܝ ܗܘܘ ܠܗ ܘܙܝܚܝ ܗܘܘ ܠܗ. ܗܘ ܕܝܠܗ ܪܫܝܬܐ ܒܒܠܝܬܐ، ܡܪܕܘܟ، ܗܘ ܕܝܗܘܐ ܚܕ صنم ܘܐܠܗܐ ܕܚܟܡܬܐ ܕܝܗ، ܕܚܪܬܐ ܢܦܠ ܠܗ ܘܬܠܩ ܠܗ ܐܘܢ ܘܐܫܘܪ ܘܟܠ ܐܢܝ ܚܫ ܠܗܘܢ ܓܘ ܗܘܐ. ܚܫ ܠܗܘܢ ܛܠܒ ܠܗܘܢ لجوء ܚܕ ܕܘܟܬܐ ܐܚܪܬܐ ܘܠܐ ܝܕܥܚ ܐܝܟܐ ܝܢܐ. ܒܝܕܥܝܐ ܝܘܚ ܡܢ ܕܐܝܐ ܟܠܗ ܐܢܝ ܬܫܥܝܬܐ ܡܘܕܝ ܝܠܗ ܡܚܙܘܝܐ، ܡܐܟ ܟܬܒܐ ܒܬܫܥܝܬܐ ܐܬܘܪܝܬܐ ܟܘܪܫ ܫܠܝܡܘܢ، ܟܘܪܫ ܝܥܩܘܒ ܫܠܝܡܘܢ، ܛܒܥܬܐ ܕܫܝܟܓܘ 1919، ܒܐܡܪܐ ܝܠܗ ܪܒܐ obvious، ܒܐܡܪܐ ܝܠܗ ܐܬܘܪ̈ܝܐ ܐܨܠܝܗܝ ܣܢܣܘܠܐ ܝܢܐ ܡܢ ܫܡ، ܗܘ ܕܝܠܗ ܒܒܐ ܕܐܬܘܪ̈ܝܐ، ܫܡ ܕܝܗܘܐ ܒܪܘܢܐ ܕܢܘܚ، ܗܘ ܕܝܠܗ ܦܝܫܐ ܡܘܕܟܪܐ ܓܘ ܣܦܪܐ ܕܒܪܝܬܐ، ܩܦܠܐܘܢ ܕ10. ܘܗܝ ܦܝܫܠܗ، ܒܐܡܪܐ ܦܝܫܠܗ ܕܝܗ ܫܡܐ ܕܐܫܘܪ ܐܝܓܗ ܕܫܘܪܐ ܠܗܘܢ ܦܠܫܐ ܘفتوحات الآشورية ܘܫܩܠ ܠܗܘܢ ܡܠܟܘܬܐ ܐܫܘܪ، ܘܡܢ ܗܕܟܐ ܩܡ ܥܒܕܝ ܠܗܘܢ ܚܕ ܐܠܗܐ ܦܠܛܝܩܐ، ܦܠܛ ܩܡܗ ܓܘ ܦܠܫܐ. So، ܒܝܕܥܝܐ ܝܘܚ ܡܐܟܐ ܫܡܐ ܕܐܫܘܪ ܡܐܝܟܐ ܝܠܗ. ܐܘܦ ܡܠܟ ܓܝܘܪܓܝܣ ܒܪ ܡܠܟ ܙܝܥܐ، ܕܒܝܠ ܡܠܟ ܦܪܚܘ، ܕܝܪܐ ܬܚܬܝܬܐ ܐܘܦ ܐܘܢ ܒܐܡܪܐ ܝܠܗ، ܗܡܙܘܡܐ ܝܠܗ ܒܣ ܕܝܗ، ܘܗܡܙܘܡܐ ܝܠܗ ܒܣ ܕܐܬܘܪ̈ܝܐ ܕܝܢܐ ܒܐܬܝܐ. ܒܐܡܪܐ ܝܠܗ ܫܡܐ ܕܐܬܘܪ ܒܐܬܝܐ ܝܠܗ ܡܢ ܐܫܘܪ ܡܕܝܢܬܐ ܕܡܠܟܘܬܐ ܩܕܡܝܬܐ ܕܐܬܘܪ̈ܝܐ. ܒܐܡܪܐ ܓܘ ܟܬܒܐ ܩܕܝܫܐ ܒܪܝܬܐ ܩܦܠܐܘܢ، ܐܘܦ ܐܘܢ ܡܕܟܘܪܐ ܝܠܗ ܒܪܝܬܐ ܩܦܠܐܘܢ ܕ10، ܡܕܟܘܪܐ ܝܠܗ ܐܙܐ ܐܫܘܪ ܚܕ ܡܢ ܒܢܘܢ̈ܐ ܕܫܝܡ، ܝܢ ܫܡ، ܦܝܫܐ ܝܠܗ ܩܪܝܐ ܐܫܘܪ، ܘܙܐ ܦܠܛ ܠܗ ܡܢܗ ܥܝܠܡ. ܐܘܦ ܦܝܫܠܗ ܟܬܝܒܐ ܥܠ ܢܡܪܘܕ ܕܝܗܘܐ ܨܝܕܐ ܓܢܒܪܐ. ܗܠܒܬ ܢܡܪܘܕ ܒܐܬܝܐ ܝܠܗ ܡܢ ܙܪܥܐ ܕܚܡ ܐܚܘܢܘ̈ܬܝ، ܠܐ ܝܠܗ ܡܢ ܙܪܥܐ ܕܫܡ. So ܐܚܢܢ ܗܝܟ ܝܣܘܪܐ ܠܝܬ ܠܢ ܒܢܡܪܘܕ، ܗܘ ܕܝܩܪܐ ܠܗ ܢܡܪܘܕ ܓܢܒܪܐ. ܐܘܦ ܡܪܝ ܐܦܪܝܡ ܪܒܐ ܐܝܟ ܕܝܠܗ ܒܐܡܪܐ ܙܪܥܐ ܕܢܡܪܘܕ ܓܢܒܪܐ. ܐܚܢܢ ܠܐ ܝܘܚ ܙܪܥܐ ܕܢܡܪܘܕ ܦܚܠܬܐ، ܣܒܒ ܐܚܢܢ ܠܐ ܝܘܚ ܦܠܝܛܐ ܡܢ ܚܡ. ܢܡܪܘܕ ܝܗܘܐ ܡܢ ܙܪܥܐ ܕܚܡ، ܐܝܟ ܕܝܠܗ ܡܚܙܘܝܐ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܓܘ ܩܦܠܐܘܢ ܕ10، ܓܪܓܐ ܕ6 ܒܐܡܪܐ ܒܢܘܢ̈ܐ ܕܚܡ ܝܗܘܐ ܟܘܫ، ܡܨܪܝܡ، ܘܦܘܛ ܘܟܢܥܢ، ܘܒܢܘܢ̈ܐ ܕܟܘܫ ܝܗܘܐ ܣܒܐ ܘܚܘܝܠܐ ܘܫܒܬܐ ܘܪܥܡܐ ܘܣܒܟܬ. ܘܚܪܬܐ ܒܐܡܪܐ ܝܠܗ ܟܘܫ ܠܝܕ ܠܗ ܠܢܡܪܘܕ. So ܐܚܢܢ ܠܐ ܝܘܚ ܡܢ ܒܢܘܢ̈ܐ ܕܢܡܪܘܕ. ܚܪܬܐ ܐܝܓܗ ܕܒܥܝ ܗܡܙܘܡܐ ܝܠܗ ܒܪܙ ܒܢܘܢ̈ܐ ܕܫܡ، ܒܐܡܪܐ ܐܢܝ ܝܢܐ ܒܢܘܢ̈ܐ ܕܫܡ، ܘܟܠ ܒܢܘܢ̈ܐ ܕܥܒܪ ܐܢܝ ܕܝܗܘܘ ܥܒܪ̈ܝܐ، ܐܚܘܢܐ ܕܝܦܬ ܗܘ ܓܘܪܐ، ܠܝܕ ܠܗ ܒܢܘܢ̈ܐ. ܒܢܘܢ̈ܐ ܕܫܡ ܝܗܘܘ ܥܝܠܡ، ܥܝܠܡܝ̈ܐ، ܐܫܘܪ، ܐܪܦܟܫܕ ܘܠܘܕ ܘܐܪܡ، ܐܢܝ ܝܗܘܘ ܒܢܘܢ̈ܐ ܕܫܡ. So ܐܚܢܢ ܝܘܚ ܡܢ ܙܪܥܐ ܕܫܡ، ܠܐ ܝܘܚ ܡܢ ܙܪܥܐ ܕܚܡ. ܘܠܐܟܐ ܒܚܙܝܐ ܝܬܘܢ ܚܡ ܡܕܟܘܪܐ ܝܠܗ ܟܘܫ ܘܡܨܪܝܡ. ܟܘܫ ܝܠܗ ܐܬܝܘܦܝܐ، ܐܢ ܦܝܫܐ ܝܗܘܐ ܩܪܝܐ ܐܪܥܐ ܕܝܘܒܫܬܐ، ܝܗܘܐ ܩܪܝܬܐ ܒܐܪܥܐ ܕܟܘܫܝ̈ܐ. ܒܚܙܝܐ ܝܬܘܢ ܫܡܐ ܕܗܘ ܦܪܨܘܦܐ ܕܝܠܗ ܒܚܫܐ ܒܚܝܐ ܬܡܐ، ܐܪܥܐ ܦܝܫܐ ܝܠܗ ܩܪܝܬܐ ܒܫܡܗ. ܡܨܪܝܡ، ܡܨܪܝܢ، ܚܒܪܐ ܕܡܨܪܝܢ ܒܐܬܝܐ ܝܠܗ ܡܢ ܡܨܪܝܡ، ܗܘ ܕܝܗܘܐ ܚܕ ܡܢ ܒܢܘܢ̈ܐ ܕܫܡ. ܟܢܥܢ ܝܗܘܐ ܢܘܓܐ ܕܚܡ، ܗܘ ܕܦܝܫ ܠܗ ܠܝܛܐ ܒܢܘܚ ܩܡ ܠܝܛ ܠܗ، ܣܒܒ ܚܙܐ ܠܗ ܠܥܘܪܠܘܬܐ ܕܒܒܗ. ܐܪܥܐ ܕܟܢܥܢ ܦܝܫ ܠܗ ܩܪܝܬܐ ܒܟܢܥܢ، ܗܘ ܕܝܗܘܐ ܢܘܓܐ ܕܚܡ ܦܚܠܬܐ. ܚܪܬܐ ܐܝܬܠܢ ܦܠܫܬܝ̈ܐ، ܝܥܢܝ ܦܠܣܛܝܢܝ̈ܐ، ܐܪܥܐ ܕܦܠܣܛܝܢ ܦܝܫ ܠܗ ܩܪܝܬܐ ܒܫܡܐ ܕܦܠܫܬܝ، ܗܘ ܕܝܗܘܐ ܚܕ ܡܢ ܙܪܥܐ ܕܚܡ، ܩܪܝܐ ܦܠܫܬܝܡ ܘܟܦܬܘܪܝܡ. ܘܟܢܥܢ ܒܐܡܪܐ ܠܝܕ ܠܗ ܨܝܕܘܢܝ̈ܐ، ܨܝܕܘܢ، ܒܘܟܪܐ ܕܝܗ ܨܝܕܘܢ، ܒܐܪܥܐ ܕܨܝܕܝ̈ܐ، ܨܝܕܘܢ، ܗܪ ܒܫܡ ܐܪܥܐ ܦܝܫ ܠܗ ܡܘܬܝܬܐ ܒܫܡܗ ܣܒܒ ܬܡܐ ܚܫ ܠܗ ܘܚܝ ܠܗ. ܘܐܚܪܢܐ ܐܝܟ ܕܐܢܝ ܐܚܘܢܘ̈ܬܝ ܒܚܙܝܐ ܝܘܚ ܐܕܝܐ ܒܝܕܥܝܐ ܝܘܚ ܐܪܥܐ، ܫܡܐ ܕܐܪܥܐ ܕܐܬܘܪ ܩܡܘ ܦܝܫ ܠܗ ܩܪܝܬܐ ܐܬܘܪ؟ ܣܒܒ ܐܫܘܪ ܝܗܘܐ ܡܢ ܣܠܣܠܬ ܕܫܡ، ܘܗܘ ܚܫ ܠܗ ܚܝ ܠܗ ܓܘ ܓܪܒܝܐ ܕܥܝܪܩ، ܐܝ ܕܝܠܗ ܐܪܒܝܠ ܘܢܝܢܘܐ ܘܡܘܨܠ ܕܐܟܝ ܒܩܪܝܐ ܐܕܝܘܡ، ܘܦܝܫ ܠܗ ܩܪܝܬܐ ܒܫܡܗ. ܐܘܦ ܟܬܒܐ ܩܕܝܫܐ ܡܕܟܘܪܐ ܝܠܗ ܡܢ ܓܪܒܝܐ ܢܗܪܐ ܕܕܩܠܬ ܦܪܬ، ܐܢܝ ܕܝܢܐ ܥܒܪܐ ܓܘ ܐܪܥܐ ܕܐܬܘܪ، ܓܘ ܐܪܥܐ ܕܐܫܘܪ ܥܒܪܐ ܝܢܐ. ܡܕܟܘܪܐ ܝܠܗ ܡܪܝܐ ܐܠܗܐ ܐܪܥܐ ܕܐܫܘܪ ܝܗܘܐ ܚܕ ܡܢ ܒܢܘܢ̈ܐ ܕܫܡ. ܝܠܗ person، ܠܐ ܝܠܗ ܐܠܗܐ، ܕܐܝ ܕܐܟܝ ܝܠܗ ܚܕ ܒܪܢܫܐ. So، ܘܐܡܪܐ ܝܠܗ ܚܪܬܐ ܟܬܒܐ ܩܕܝܫܐ ܐܘܦ ܙܐ ܐܝܓܗ ܕܝܠܗ ܗܡܙܘܡܐ ܒܣ ܕܐܬܘܪ̈ܝܐ ܐܨܠܝܗܝ ܡܐܝܟܐ ܝܠܗ، ܒܐܡܪܐ ܐܘܐ ܐܫܘܪ ܕܦܠܝܛ ܠܗ ܡܢ ܐܪܥܐ ܕܫܢܥܪ، ܘܐܪܥܐ ܕܫܢܥܪ ܝܗܘܐ ܩܡ ܗܕܟ، ܪܒܐ ܡܬܪܓܘܡܘܢ ܐܪܥܐ ܕܣܘܡܪ ܘܐܟܕܝܐ، ܘܐܢܐ ܣܙܓܘܪܐ ܡܢ ܟܬܒܐ ܡܠܟ ܓܝܘܪܓܝܣ ܒܓܘ ܕܐܗܐ ܕܝܗܒܝܐ ܝܠܗ ܒܐܡܪܐ ܝܠܗ، ܘܒܚܫܒܐ ܝܠܗ ܐܨܠܐ ܕܐܬܘܪ̈ܝܐ ܝܢܐ ܫܘܡܪ̈ܝܐ ܘܐܟܕܝܐ، ܒܐܡܪܐ ܣܒܒ ܪܒܐ ܡܢ ܫܡܢ̈ܐ ܝܠܗ ܐܟܕܝܐ ܘܣܘܡܪܝܐ. ܘܐܢܐ ܣܙܓܘܪܐ ܡܢ ܕܐܗܐ ܬܚܡܢܬܐ ܡܢ ܬܡܐ ܦܠܛܐ ܝܢܐ، ܦܠܛܐ ܝܠܗ ܐܫܘܪ، ܒܬܪ ܕܦܠܝܛ ܠܗܘܢ ܡܢ ܕܗܝ ܩܒܘܬܐ ܕܢܘܚ، ܚܝ ܠܗܘܢ ܬܡܐ، ܫܡ ܠܝܕ ܠܗ ܐܢܝ ܒܢܘܢ̈ܐ ܘܟܠ ܚܕ ܡܢܗ ܚܫ ܠܗ، ܫܩܠ ܠܗ ܥܝܠܡܝܐ ܒܐܪܥܐ ܕܥܝܠܡ، ܘܐܬܘܪ، ܐܫܘܪܝܐ، ܒܐܬܪܐ ܕܓܪܒܝܐ ܕܡܕܢܚܐ. So ܐܝܐ ܟܠܗ ܡܙܒܘܛܐ ܝܠܗ ܡܐܝܟܐ ܝܠܗ ܒܐܬܝܐ ܫܡܐ ܕܐܫܘܪ ܘܡܢܝ ܝܢܐ ܐܫܘܪ̈ܝܐ. ܐܚܘܢܘ̈ܬܝ ܘܐܚܢܢ ܒܥܝܢ ܠܗܘܢ، ܐܢܐ، ܒܢܝ̈ ܐܘܡܬܝ ܟܠܝܗܝ ܒܥܝܢ ܠܗܘܢ، ܡܝܩܪܢ ܠܗܘܢ، ܐܚܟܝ ܡܚܒܢ ܗܘ ܕܗܡܙܡ ܫܪܪܐ ܗܡܙܡ، ܗܘ ܕܒܥܐ ܗܡܙܡ ܒܣ ܕܐܢܝ ܡܢܕܝܢ̈ܐ ܗܡܙܡ ܫܪܪܐ. ܦܪܡܝ ܠܢ ܡܢ ܕܐܢܝ ܢܘܩܙ̈ܐ ܘܡܢ ܕܐܝܐ lectures ܐܚܘܢܘ̈ܬܝ، ܡܘܕܝ ܗܘܐ ܡܥܢܝܐ ܕأسطورة، ܝܢ myths، ܡܘܕܝ ܝܠܗ concept ܕܝܗ، ܘܒܚܙܝܐ ܝܘܚ ܐܢܝ أساطير ܕܝܗܘܐ ܓܘ ܒܝܬ ܢܗܪܝܢ ܕܐܟܝ ܝܢܐ ܒܐܬܝܐ، ܘܕܐܟܝ ܝܠܗ ܗܘܝܐ ܣܓܕܬܐ ܓܘ ܒܝܬ ܢܗܪܝܢ، ܕܐܟܝ ܝܢܐ ܒܫܩܠܐ attribute ܕܒܪܢܫܐ، صفات ܕܒܪܢܫܐ، ܘܥܒܕܐ ܩܐ ܓܢܗ ܐܠܗܐ ܘܒܩܪܝܗ ܒܫܡܢ̈ܐ، ܘܡܬܘܝܐ ܩܡܗ ܐܟܠܬܐ ܘܫܬܝܬܐ ܘܕܡܟܬܐ ܐܝܟ ܕܝܗܘܐ ܓܘ ܐܪܥܐ ܕܐܟܕ ܘܣܘܡܪ ܒܥܕܢܗ، ܘܓܘ ܟܬܝܒ̈ܬܐ ܡܕܟܘܪܐ ܝܠܗ ܒܐܡܪܐ ܕܚܕ ܝܘܡܐ ܓܘ ܒܒܠ ܐܠܗܐ ܚܕܟܐ ܣܩܕ ܠܗ ܡܢ ܣܒܒ ܩܠܐ ܕܒܪܢܫܐ ܪܒܐ ܝܗܘܐ ܪܡܐ ܒܠܝܠܢ̈ܐ، ܒܐܡܪܐ ܩܡ ܠܗ ܩܡ ܦܢܝ ܠܗ ܟܠܗ ܗܝ ܡܕܝܢܬܐ، ܐܝ ܕܩܪܐ ܠܗ، ܐܘ ܕܩܪܐ ܠܗ ܛܘܦܢܐ، ܝܥܢܝ ܗܘ ܛܘܦܢܐ ܗܘܐ ܠܗ just because ܚܕܟܐ ܩܠܐ ܕܐܢܫ̈ܐ ܪܡܐ ܝܗܘܐ، ܐܘܐ ܝܗܘܐ ܚܕ ܡܢ ܣܒܒ̈ܐ. So ܗܕܟܐ أساطير وخرافات ܐܚܢܢ ܠܐ ܡܨܚ ܗܡܢܚ ܒܝܗ ܐܚܘܢܘ̈ܬܝ، ܣܒܒ ܠܝܬ ܠܗܘܢ أساس ܬܫܥܝܬܢܝܐ، ܐܝܢܐ ܒܣ ܟܬܝܒ̈ܬܐ ܬܫܥܝܬܢܝܐ، ܒܣ حقيقة ܠܝܬ ܠܗܘܢ ܫܪܪܐ ܬܫܥܝܬܢܝܐ، ܠܐ ܝܢܐ ܫܪܪܐ. ܐܝܢܐ ܒܣ ܟܬܝܒ̈ܬܐ ܕܟܬܝܒܘܢ ܚܕܟܡܐ ܦܪ̈ܨܘܦܐ، ܕܐܝ ܕܐܟܝ ܕܦܝܫܐ ܝܗܘܐ ܥܠܕܝܐ ܒܒܪܝܬܐ ܘܫܘܦܪܐ ܕܒܪܝܬܐ ܘܕܐܟܝ ܒܚܙܝܐ ܝܘܚ ܕܐܟܝ ܝܢܐ ܒܫܩܠܐ ܡܐܟ ܟܘܟܒܐ ܘܣܗܪܐ ܘܡܝܐ ܘܡܢܕܝܢ̈ܐ ܘܒܣܓܕܐ ܝܢܐ ܐܠܗ ܘܒܚܫܒܐ ܝܢܐ ܐܢܝ ܝܢܐ ܐܠܗ̈ܐ ܘܓܪܓ ܡܩܪܒܝ ܕܒܚ̈ܐ ܩܐܠܗ. ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܐܚܘܢܘ̈ܬܝ، ܫܡܐ ܕܐܫܘܪ، ܡܘ ܝܢܐ ܡܥܢܝܐ. ܫܡܐ ܕܐܫܘܪ ܦܝܫܐ ܝܠܗ ܡܘܬܒܐ ܠܡܕܝܢܬܐ ܥܠ ܛܝܦܐ، ܚܪܬܐ ܚܕܟܡܐ ܒܐܡܪܐ ܝܢܐ ܚܕ ܡܢ ܫܡܢ̈ܐ ܕܐܠܗ̈ܐ ܕܐܬܘܪ̈ܝܐ ܝܗܘܐ ܐܫܘܪ، ܚܕ ܡܢ ܐܠܗ̈ܐ ܝܗܘܐ، ܠܐ ܝܗܘܐ the main god. ܚܪܬܐ ܩܡ ܡܣܩܝ ܠܗ، ܩܡ ܥܒܕܝ ܠܗ the main god on top of all the other gods. So ܐܗܐ ܐܫܘܪ ܕܝܗܘܐ ܐܠܗܐ ܫܪܝܪܐ ܘܠܝܬ ܠܗ ܗܝܟ ܐܣܘܪܐ، ܒܬ ܓܘܒܚ ܠܗ ܒܚܝܠܐ ܕܐܠܗܐ ܓܘ lecture ܕܐܬܝܐ. ܒܫܡܐ ܐܫܘܪ، ܒܫܡܐ ܥܒܪܝܐ ܒܐܬܝܐ ܝܠܗ ܡܢ ܫܒܪܐ، ܝܥܢܝ ܝܠܐ ܙܥܘܪܐ، ܝܢ ܨܒܝ ܙܥܘܪܐ، ܝܢ ܝܠܐ ܚܕܝܐ ܒܥܒܪܐܝܬ. ܚܒܪܐ ܕܐܫܘܪ، ܐܝܐ ܐܠܦ ܕܝܢܐ ܒܐܡܪܐ ܕܝܠܗ ܒܐܬܝܐ ܓܘ ܐܟܕܝܐ ܐܠ، ܠܝܬ ܗܕܟܐ ܡܢܕܝ، ܣܒܒ ܫܡܐ ܕܐܫܘܪ ܝܠܗ ܫܡܐ، ܝܠܗ اسم، ܠܐ ܡܨܬ ܥܒܕܬ ܐܠܗ إضافة، ܐܠܦ، ܘܐܡܪܬ ܐܗܐ ܐܠܦ ܕܐܫܘܪ، صفة تأليه ܩܐ ܩܕ ܡܣܩܬ ܠܗ ܥܒܕܬ ܠܗ ܐܠܗܐ. So ܫܡܐ ܕܐܫܘܪ ܝܠܗ ܫܡܐ عادي. ܘܡܥܢܝܐ، ܗܠ ܐܕܝܐ ܪܒܐ ܡܢ scholars ܝܘܪܘܦܢܝ̈ܐ ܠܐ ܝܢܐ ܡܫܟܘܚܐ ܩܐܠܗ ܡܥܢܝܐ. ܚܕܟܡܐ ܝܐܡܪܝ ܝܠܗ ܡܥܢܝܐ ܫܘܪܝܐ، ܝܥܢܝ بداية. ܐܘܦܢ ܗܘܐ ܡܥܢܝܐ ܫܘܪܝܐ، it does not means ܝܠܗ ܐܠܗܐ ܫܪܝܪܐ. ܕܐܝ ܕܐܟܝ؟ ܝܥܢܝ ܚܕ ܐܢܫܐ ܫܡܗ ܝܠܗ ܡܝܟܐܝܠ ܘܝܠܗ ܐܠܗܐ، ܐܘܦ ܐܘܢ ܩܡ ܩܪܚ ܠܗ ܡܝܟܐܝܠ، ܝܥܢܝ، ܝܢ ܓܒܪܝܠ، ܝܥܢܝ ܘܝܠܗ ܐܠܗܐ ܓܢܒܪܐ. So ܐܢܐ ܡܢܕܝܢ̈ܐ ܐܚܘܢܘ̈ܬܝ ܠܐ ܡܨܚ ܫܩܠܚ ܡܢ ܫܡܐ ܘܡܙܒܛܚ ܐܚܢܢ ܐܠܗܐ ܕܝܢ ܫܪܝܪܐ ܕܣܓܕܚ ܠܗ ܓܘ ܬܠܝܬܝܘܬܐ، ܘܬܠܝܬܝܘܬܐ ܓܘ ܚܕ ܐܠܗܐ، ܠܐ ܝܠܗ ܐܣܝܪܐ ܐܚܟܝ ܒܫܡܐ، ܝܠܗ ܐܣܝܪܐ ܒܚܝܠܐ ܕܡܘܚܙܐ ܠܗ، ܒrevelation ܕܝܗ، وحي ܕܝܗ، ܐܣܝܪܐ ܝܠܗ ܒܥܓܒܘܝܬ̈ܐ ܕܥܒܕ ܠܗ، ܐܣܝܪܐ ܝܠܗ ܒinspirations ܕܝܗ، ܘrevelations ܕܝܗ، وحي وإعلان ܕܝܗ، ܘܡܘܚܙܐ ܠܗ ܓܢܗ، ܡܘܕܥ ܠܗ ܡܢܝ ܝܠܗ. ܐܝܢܐ ܐܢܝ ܐܚܪ̈ܢܐ، ܐܢܝ ܕܩܪܐ ܠܢ ܒܣ ܐܕܝܘܡ ܝܘܡܐ ܩܡ ܡܕܟܪܚ ܠܗܘܢ، ܒܝܕܥܝܐ ܝܘܚ ܗܝܟ ܡܢܕܝ ܠܐ ܚܙܝܐ ܡܢܗ، ܘܠܐ ܗܝܟ، ܘܠܐ ܬܫܥܝܬܐ ܕ6000 ܫܢ̈ܐ ܡܕܟܘܪܐ ܝܠܗ ܕܐܢܝ ܥܒܝܕܐ ܝܢܐ ܥܓܒܘܝܬ̈ܐ، ܝܢ ܫܘܕܪܐ ܝܢܐ ܢܒܝ̈ܐ، ܝܢ ܡܘܩܡܐ ܝܢܐ ܡܝ̈ܬܐ، ܝܢ ܒܘܣܡܐ ܝܢܐ ܡܪ̈ܥܐ. So ܐܝܐ ܟܠܗ ܡܙܒܛܐ ܕܠܐ ܝܢܐ ܐܠܗܐ ܫܪܝܪܐ، ܝܗܘܐ man-made gods، ܐܝܢܐ ܐܠܗܐ ܥܒܝܕܐ ܒܐܝܕܐ ܕܒܪܢܫܐ، ܠܐ ܐܠܗܐ ܒܪܝܐ ܠܒܪܢܫܐ، ܝܗܘܐ ܒܪܢܫܐ ܒܪܝܐ ܠܐܠܗܐ، ܐܠܗ̈ܐ، ܣܒܒ ܪܒܐ ܝܗܘܐ. ܘܝܕܥܚ ܐܚܢܢ ܟܬܒܐ ܩܕܝܫܐ ܡܚܙܘܝܐ ܝܠܗ ܪܒܐ ܐܠܗ̈ܐ ܡܐܟ ܐܠܗܐ ܕܥܫܬܘܪܬ ܐܝ ܕܩܡ ܣܓܕܐ ܠܗ ܐܬܘܪ̈ܝܐ، ܝܗܘܐ ܐܠܗܐ ܕܨܝܕܘܢܝ̈ܐ، ܡܠܟܘܡ ܝܗܘܐ ܐܠܗܐ ܕܥܡܘܢܝ̈ܐ، ܟܡܘܫ ܝܗܘܐ ܐܠܗܐ ܕܡܘܐܒܝ̈ܐ، ܒܥܠܙܒܘܒ ܐܠܗܐ ܕܥܩܪܘܢܝ̈ܐ، ܪܡܘܢ ܝܗܘܐ ܐܠܗܐ ܕܐܪܡܝ̈ܐ، ܘܒܒܠܝ̈ܐ، ܘܨܢܡܐ ܕܝܗ ܒܥܠ، ܘܒܢܘܬ، ܕܝܗܘܐ ܓܘ ܒܒܠ ܕܣܓܕܝ ܗܘܘ ܠܗ. ܚܪܬܐ ܐܝܬܠܘܟ ܥܘܬ، ܕܣܓܕܝ ܗܘܘ ܠܢܪܓܠ، ܗܘ ܕܩܡ ܡܕܟܪܚ ܠܗ ܕܐܬܘܪ̈ܝܐ ܒܫܩܠܐ ܠܗܘܢ ܚܡܐ، ܕܐܫܝܡܐ، ܕܣܓܕܝ ܗܘܘ ܐܠܗ، ܕܟܘ، ܣܓܕܐ ܗܘܐ ܠܬܪܬܦ، ܘܣܦܘܪܝܡ ܕܝܗܘܐ ܠܕܦܢܐ ܕܡܕܝܢܬܐ ܕܣܕܘܡ، ܐܝ ܕܣܓܕܐ ܗܘܐ، ܐܝ ܕܡܩܕܝ ܗܘܘ ܒܢܘܢ̈ܐ ܩܐܠܗ. ܘܚܪܬܐ ܐܝܬܠܢ ܐܬܘܪ̈ܝܐ ܡܚܙܘܝܐ ܝܠܗ ܟܬܒܐ ܩܕܝܫܐ ܕܡܠܟܐ ܕܐܬܘܪ ܥܒܪܗ ܒܣܓܕܐ ܠܐܠܗܐ ܢܣܪܘܟ، ܘܐܝܐ ܡܙܒܛܐ ܐܠܗܐ، ܐܬܘܪ̈ܝܐ ܠܐ ܣܓܕܝ ܗܘܘ ܠܐܠܗܐ ܫܪܝܪܐ ܐܘܦ ܡܢ ܟܬܒܐ ܩܕܝܫܐ. ܦܠܣܛܝܢܝ̈ܐ ܣܓܕܝ ܗܘܘ ܠܕܓܘܢ، ܡܨܪ̈ܝܐ ܣܓܕܝ ܗܘܘ ܠܐܘܙܝܣ، ܐܘܓܪܝܣ، ܘܚܘܪܣ ܒܪܘܢܗ، ܘܪܥ، so ܟܠܗ ܐܢܝ ܛܝܦ̈ܐ ܐܝܬ ܗܘܐ ܠܗܘܢ ܫܡܢ̈ܐ، ܘܟܠܗ ܐܢܝ ܐܠܗ̈ܐ ܛܝܦ̈ܐ ܘܨܢܡ̈ܐ ܕܝܗ، ܕܝܗܘܐ ܒܚܫܒܐ ܒܪܢܫܐ ܝܗܘܐ ܐܠܗ̈ܐ. Please ܐܚܘܢܘ̈ܬܝ ܚܙܝܬܘܢ lecture ܕ2، ܩܕ ܝܕܥܝܬܘܢ ܕܐܟܝ ܒܪܢܫܐ ܦܠܛ ܠܗ ܡܢ ܣܓܕܬܐ ܕܐܠܗܐ ܘܢܦܠ ܠܗ ܓܘ ܣܓܕܝܬܐ ܕܨܢܡ̈ܐ ܘܥܠܕܝܬܐ ܕܣܛܢܐ، ܐܝܢܝ ܕܦܠܝܚܐ ܠܗ ܩܕ ܡܪܚܩ ܠܗ ܒܪܢܫܐ ܡܢ ܝܕܥܬܐ ܕܐܠܗܐ ܫܪܝܪܬܐ. ܣܒܒ ܒܚܙܝܐ ܝܬܘܢ ܟܠܗ ܐܢܝ ܛܝܦ̈ܐ ܛܥܘܝܐ ܝܢܐ ܒܬܪ ܐܠܗܐ، ܛܥܘܝܐ ܝܢܐ ܒܬܪ ܚܝ̈ܐ ܒܬܪ ܡܘܬܐ، ܘܝܕܥܬܐ ܕܐܠܗܐ ܐܝܬ ܗܘܐ ܒܝܗ، ܒܣ ܠܐ ܝܕܥ ܠܗܘܢ، ܠܐ ܡܨܝ ܠܗܘܢ ܕܝܕܥܝ ܠܗ ܐܠܗܐ ܫܪܝܪܐ، ܐܠܐ ܡܘܚܙܐ ܠܗܘܢ ܫܦܝܪܐ ܘܡܝܩܪܐ ܩܡ ܣܓܕܝ ܠܗ، ܩܡ ܥܒܕܝ ܠܗ ܩܐܠܗ صنم ܘܐܠܗܐ، ܘܒܢܝ ܠܗܘܢ ܩܐܠܗ ܗܝܟܠܐ ܘܡܘܩܪܒ ܠܗܘܢ ܩܐܠܗ ܒܢܘܢ̈ܐ ܘܕܒܚ̈ܐ ܘܙܢܝܘܬܐ ܘܫܪܝܚܘܬܐ ܕܐܝܬ ܗܘܐ ܓܘ ܪܒܐ ܡܢ ܕܐܢܝ ܗܝܟܠ̈ܐ، especially ܗܝܟܠܐ ܕܒܒܠ ܕܐܝܬ ܗܘܐ ܓܘ، ܘܗܝܟܠܐ ܕܐܬܘܪ̈ܝܐ ܕܐܝܬ ܗܘܐ ܓܘ صنم ܕܥܫܬܪ، ܐܝ ܕܝܠܗ صنم ܕܙܢܝܘܬܐ، ܕܐܝܬ ܗܘܐ ܒܬܘܠܬ̈ܐ ܡܩܪܒܝ ܗܘܘ ܠܗ، ܝܬܒܝ ܗܘܘ ܬܡܐ ܝܥܒܕܝ ܗܘܘ ܕܒܚܐ، ܟܐ ܕܒܚܝ ܗܘܘ ܠܗ ܓܢܝܗܝ ܩܐ ܕܐܝܐ صنم، ܘܕܡܟܝ ܗܘܘ ܪܚܩܐ ܡܢܘܟܘܢ ܥܡ ܐܘܪܙܐ، ܝܗܘܐ ܡܐܟ ܩܪܚ ܠܗ جهاد النكاح ܕܡܘܫܠܡܢ̈ܐ ܐܕܝܘܡ ܝܘܡܐ، ܒܚܫܒܐ ܝܢܐ ܚܕ ܡܢܕܝ ܛܒܐ ܡܩܪܘܒܐ ܝܢܐ ܩܐ ܐܠܗܐ. So ܐܘܦ ܐܢܝ ܝܗܘܐ ܠܕܗܘ ܗܘܢܐ، ܐܢܝ ܢܩܒ̈ܐ ܒܬܘܠܬ̈ܐ ܟܠܗ ܝܬܒܝ ܗܘܘ ܓܘ ܬܪ̈ܥܢܐ، ܘܟܐ ܡܩܪܒܝ ܗܘܘ ܓܢܝܗܝ ܕܒܚܐ ܩܐ ܕܐܝܐ صنم ܕܫܪܝܚܘܬܐ، ܕܠܐ ܝܠܗ ܚܫܚܬܐ ܐܢܫܐ ܡܕܟܪܗ. So ܡܢ ܕܗܝ ܝܕܥܚ ܐܚܘܢܘ̈ܬܝ، ܠܐ ܦܝܫܚ ܥܘܠܕܝܐ ܒܡܢܕܝ ܕܝܘܚ ܒܫܡܥܐ ܠFacebook ܘܦܝܫܐ ܝܠܗ ܟܬܝܒܐ، ܣܒܒ ܬܫܥܝܬܐ ܟܐ ܦܠܛܐ ܠܗ ܫܪܪܐ، ܘܫܪܪܐ ܝܠܗ ܓܘ ܬܫܥܝܬܐ ܒܓܢܗ ܩܪܝܬܘܢ ܕܐܒܗܬܘܟܘܢ ܘܟܬܒ̈ܐ ܫܪܝܪ̈ܐ ܡܐܟ ܦܐܪܐ ܣܪܡܣ ܘܡܠܟ ܓܝܘܪܓܝܣ ܘܒܢܝܡܝܢ ܐܪܣܢܝܣ، ܐܢܝ ܟܬܒ̈ܐ ܕܝܢܐ ܟܬܝܒܐ ܬܫܥܝܬܐ ܐܬܘܪܝܬܐ، ܘܐܘܦ ܙܐ ܟܬܒܐ ܟܘܪܫ ܝܥܩܘܒ ܫܠܝܡܘܢ، ܕܝܠܗ ܒܟܬܒܐ ܬܫܥܝܬܐ ܕܐܬܘܪܝܘܬܐ ܘܕܥܕܬܐ ܕܡܕܢܚܐ، ܘܟܬܒ̈ܐ ܐܚܪ̈ܢܐ ܕܝܢܐ ܒܟܬܒܐ ܫܪܪܐ ܘܠܐ ܝܢܐ ܫܚܠܘܦܐ ܗܝܟ ܡܢ ܓܢܗ ܘܡܘܕܘܝܐ ܝܢܐ ܕܐܬܘܪ̈ܝܐ ܣܓܕܝ ܗܘܘ ܠܪܒܐ ܐܠܗ̈ܐ، ܘܡܩܪܒܝ ܗܘܘ ܕܒܚ̈ܐ ܩܐܠܗ، ܘܐܝܬ ܗܘܐ ܠܗܘܢ ܗܝܟܠ̈ܐ ܩܐܠܗ، ܘܒܚܝܠܐ ܕܐܠܗܐ ܩܐ lecture ܕܐܬܝܐ ܒܗܡܙܡܚ ܒܣ ܕܐܝܐ ܣܓܕܬܐ ܕܓܘ ܒܝܬ ܢܗܪܝܢ ܘܡܠܟ̈ܐ ܕܐܬܘܪ̈ܝܐ ܕܐܟܝ ܡܩܪܒܝ ܗܘܘ ܕܒܚ̈ܐ ܩܐ ܕܐܢܝ ܨܢܡ̈ܐ، ܘܫܘܦܐ ܕܐܠܗܐ ܐܫܘܪ between ܐܢܝ ܟܠܗ صنم ܕܐܠܗܐ ܐܫܘܪ، ܣܒܒ ܐܝܬ ܗܘܐ ܠܗ صنم، ܗܘ ܕܝܠܗ ܗܘ ܢܫܪܐ ܕܝܬܘܢ ܒܚܙܝܐ ܐܕܝܘܡ ܝܘܡܐ ܓܘ ܐܬܐ ܕܐܬܘܪ̈ܝܐ، ܓܘ ܒܝܕܩ ܕܐܬܘܪ̈ܝܐ. So ܠܐܟܐ ܐܚܢܢ ܗܡܙܘܡܐ ܝܘܚ ܬܫܥܝܬܐ، ܠܐ ܝܘܚ ܡܣܠܘܝܐ، ܠܐ ܝܘܚ ܒܫܡܛܐ، ܐܚܢܢ ܦܠܘܛܐ ܝܘܚ ܬܫܥܝܬܐ ܣܒܒ ܒܚܙܝܐ ܝܘܚ ܡܢܕܝܢ̈ܐ ܕܦܝܫܐ ܝܢܐ ܗܘܡܙܡܐ ܠܟܬܒܐ ܩܕܝܫܐ، ܘܡܢܕܝܢ̈ܐ ܕܚܢܦܘܬܐ ܫܘܪܐ ܠܗܘܢ ܦܠܛܐ ܥܠ ܦܬܐ، ܒܣ ܓܪܘܒܐ ܝܢܐ ܩܕ ܡܥܒܪܝ ܠܗ ܐܢܝ ܡܢܕܝܢ̈ܐ ܕܚܢܦܘܬܐ ܓܪܒܝ ܡܥܒܪܝ ܠܗ ܓܘ ܬܚܡܢܬܐ ܕܒܢܘܢ̈ܐ ܕܥܕܬܐ. So ܐܚܢܢ ܒܟܠܚ ܕܪܩܘܒܠܗ ܘܒܓܘܒܚ ܠܗܘܢ ܟܠ ܐܢܝ ܡܢܕܝܢ̈ܐ ܕܦܝܫܐ ܝܢܐ ܦܘܠܛܐ، ܐܢܝ بدع ܘܗܪܛܝܩܘܝܬ̈ܐ ܘܓܘܕܦ̈ܐ ܕܝܢܐ ܦܝܫܐ ܓܕܝܦܐ. ܡܪܢ ܒܪܟ ܠܘܟܘܢ، ܐܢܐ ܒܥܝܢ ܒܢܝ̈ ܐܘܡܬܝ، ܘܒܥܝܢ ܟܠ ܟܬܒ̈ܐ ܕܝܢ ܥܡ ܟܠ ܚܘܒܝ ܩܪܝ ܩܐܠܗ. ܐܝܢܐ ܡܢܕܝ ܕܫܪܪܐ ܓܪܓ ܦܐܫ ܗܘܡܙܡܐ ܐܚܘܢܘ̈ܬܝ، ܩܪܝܡܘܢ ܐܚܢܘܟܘܢ ܬܫܥܝܬܐ ܕܟܬܒ̈ܐ ܐܬܘܪ̈ܝܐ ܡܐܟ ܦܐܪܐ ܣܪܡܣ، ܕܘܒܩܐ ܩܕܡܝܐ ܥܠ ܣܦܪܝܘܬܐ ܕܐܬܘܪܝܘܬܐ، ܕܡܠܟ ܓܝܘܪܓܝܣ، ܥܠ ܬܫܥܝܬܐ ܕܒܝܬ ܢܗܪܝܢ، ܥܠ ܟܘܪܫ ܝܥܩܘܒ ܫܠܝܡܘܢ ܟܬܒܐ ܕܬܫܥܝܬܐ ܕܐܬܘܪ̈ܝܐ، ܥܠ ܒܢܝܡܝܢ ܐܪܣܢܝܣ، ܥܠ ܣܘܥܪܢܐ ܕܐܬܘܪ̈ܝܐ، ܘܟܠܗ ܒܝܕܥܝܬܘܢ ܫܪܪܐ ܡܢܗ، ܩܕ ܠܐ ܚܫܒܝܬܘܢ ܐܢܐ ܝܘܢ ܡܙܝܘܕܐ، ܘscholars ܐܚܪ̈ܢܐ ܒܚܙܝܬܘܢ ܫܡܢ̈ܐ ܕܐܚܪ̈ܢܐ ܟܬܒ̈ܐ ܐܡܪܝܟܝ̈ܐ ܘܝܘܪܘܦܢܝ̈ܐ ܕܝܢܐ historical scholars ܕܝܢܐ ܒܟܬܒܐ ܒܣ ܬܫܥܝܬܐ ܕܡܣܦܕܝ ܡܐܟ ܓܢ ܒܘܬܝܪ ܚܙܐ ܠܘܟܘܢ، ܓܝܪܘܡ ܒܠܟ ܗܘ ܕܝܠܗ ܒܟܬܒܐ ܕܐܫܘܪ ܘܣܓܕܝܬ̈ܐ ܕܐܬܘܪ̈ܝܐ ܓܘ ܡܕܝܢܬܐ ܕܐܫܘܪ، ܡܢ ܬܡܐ ܒܫܩܠܘܟ sources ܕܝܢ ܐܝܟ ܕܝܘܚ ܡܕܟܘܪܐ ܓܘ ܥܘܬܕܐ ܕܐܘܐ CD، ܚܙܝܡܘܢ ܡܐܝܟܐ ܝܘܚ ܒܫܩܠܐ sources ܕܝܢ، ܘܐܚܢܢ ܡܢ ܟܬܒܐ ܕܝܘܟܘܢ ܝܘܚ ܓܘܘܒܘܟܘܢ ܐܚܘܢܘ̈ܬܝ، ܘܡܢ ܟܬܒܐ ܕܒܢܝ̈ ܐܘܡܬܢ ܝܘܚ ܓܘܘܒܐ. So ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܘܐܠܗܐ ܫܪܝܪܐ ܒܪܝܢܐ ܕܟܠ، ܓܘ ܬܠܝܬܝܘܬܐ ܩܕܝܫܬܐ ܒܒܐ ܒܪܘܢܐ ܪܘܚܐ ܕܩܘܕܫܐ، ܐܠܗܢ ܗܘ ܕܣܓܕܚ ܠܗ، ܗܘ ܕܠܒܫ ܠܗ ܦܓܪܐ ܡܪܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ، ܘܢܛܪ ܠܘܟܘܢ ܘܦܬܚ ܠܒܘ̈ܬܐ ܐܢܝ ܕܠܐ ܝܕܥܝ ܠܗ ܘܢܦܠ ܠܗܘܢ ܓܘ ܕܐܝܐ ܥܠܕܝܬܐ ܕܣܛܢܐ ܒܝܫܐ ܕܝܠܗ ܡܥܒܘܪܐ ܓܘ ܬܚܡܢܬܐ ܕܒܪܢܫܐ. ܐܚܢܢ ܒܨܠܚ ܒܘܬ ܚܛܪܗ، ܐܚܢܢ ܗܪ ܒܥܝܚ ܠܗܘܢ، ܐܢ ܡܪܢ ܗܘܐ ܥܡܘܟܘܢ ܢܛܪܘܟܘܢ، ܨܠܝܬܘܢ ܒܘܬ ܚܛܪܝ، ܐܢܐ ܕܝܪܝܐ ܐܘܓܝܢ ܡܕܢܚܝܐ، ܘܒܬܦܩܚ ܒܝܘܟܘܢ ܒܚܠܩܬܐ ܕܐܬܝܐ ܒܚܝܠܐ ܕܐܠܗܐ، ܐܢ ܡܪܝܐ ܐܠܗܐ ܝܗܒܠܢ ܚܝ̈ܐ ܘܚܝܚ. ܡܪܢ ܗܘܐ ܥܡܘܟܘܢ ܢܛܪܘܟܘܢ.